ທີ່ແຂວນພວງກຸນແຈ. ເຊັກຫ້ອງກ່ອນ. ບັກໃດຢາກສອບເຂົ້າຕໍ່ໄສແລ້ວ ຢູ່ປີ 2 ນັ່ງຖ້າຢູ່ໜ້າບ້ານພັກຢູ່ຖະໜົນກ່ອນ. ປີ 2 ກູເຊັກອິນຖ່າຍຮູບນຳໄປ. ມີໂຮງຮຽນນາຍຮ້ອຍ ຕຳຫຼວດ ສະໜາມບິນ ແລ້ວກໍທະຫານເຮືອ ໝ່ອງໄປຝຶກຕໍ່ ແລ້ວກໍທະຫານ IGO ທະຫານຫຼວງວັງກາງ ຕໍ່ຈາກຝຶກປີ 2. ກໍມີເອົາໄປປ່ອຍຕ່າງປະເທດ ແລ້ວກໍໃສ່ເຮືອກັບຂົນ ກັບຕັດຖະໜົນທາງນ້ຳ ແລ້ວກໍມີຊາຍຫຼ້າປູຖ້າທາງນັ້ນ ກັບລູກຊາຍຫຼ້າປູທວດ ຖ້າທາງນັ້ນກັບປູທວດ ໃນອອບຟິດ ບໍ່ຍອມຕາຍ ກູລໍແຮງເດ້ ຍອມຕາຍແທ້. ແລ້ວຖະໜົນຄອງນ້ຳນະຄອນພະນົມ ມັນກໍຕັດເຄິ່ງ ຄືນໄວ້ອີກ ສົ່ງຢາກັບ ເອົາໄປເທົ່າໃດກໍວ່າເອົາໄປ ຖ່າຍຮູບນັບ ໂຄສະນາ ຍັງແບບບໍ່ແມ່ນຖວາຍເດ້ ໃສ່ເຮືອໃຫ້ຮຽບຮ້ອຍ. ຈັກລົດມຶງວ່າ ເວີຍ ເຕັມບ້ານເລີຍວ່າ ຍັງໜ້ອຍ ໜ້ອຍ. ບໍ່ແລ້ວ ແລ້ວບໍ່ຕິນະນຳ. ໜ້ອຍຂຶ້ນກູອີກນະ ເອົາອີກ ເອົາອີກ. ໂອ້ ຕັງນີ້ ມື້ອື່ນອີ່ຫຍັງ? ອາທິດໜ້າວັນອາທິດກ່ອນແດ່ ມື້ອື່ນວັນຈັນ ບໍ່ວ່າງເວີຍ. ມຶງຮູ້ບໍ່ວ່າທັກສິນກຳເນີດຂຶ້ນຈາກຫຍັງ? ທັກສິນ ຊິນນະວັດ ສາກນີ້ລະ ເຂົາເປັນທະຫານໃນວັງ ຊື້ບ້ານໃນເມືອງ ລົງຫາສຽງ ເວົ້າອີກເທື່ອໜຶ່ງກໍໄດ້. ທະຫານມາແຕ່ເມືອງອຸບົນນີ້ ອີ່ຫຼີ. ທັກສິນ ຊິນນະວັດ ມາຈາກອຸບົນລາຊະທານີອີ່ຫຼີ. ມັນຫຼໍ່ເດ້. ກ່ອນໜ້າກຳລັງນັ່ງຫຼິ້ນໄພ້ ມີຄົນໄປບອກວ່າມັນເປັນນາຍົກ. ໝາຍລ່າສຸດນີ້ກະວ່າມາທະຫານ ແລ້ວກໍມີຫົວໜ້າເລືອກສົ່ງເຂົ້າວັງ ໄປເປັນຜູ້ບໍລິຫານປະເທດ ກ້າຂ້າຄົນ ເປັນນັກທຸລະກິດ ຊື້ເຕົາໃບໜຶ່ງ ແມ່ງຕິເບີຍ. ຕໍ່ຈາກຫັ້ນ ຜົນຕັ້ງແກ້ງແມ່ນບໍ່ ກາຍສາກນັ້ນມາແລ້ວອີກຕ່າງຫາກ ຄັນແມ່ນລະດັບປະເທດ. ຈັ່ງມາເຈີກູຕອບຊື່ຕໍ່ໃບໜຶ່ງ. ນອນຄືນກ່ອນຈະຂຶ້ນກໍໄດ້ ບໍ່ໜີ ໜີປືນອີກ ກະກູຕາຍເລີຍ ປືນກູອີກ. ກູມາພັດທະນາປະເທດເດ້ ກູໄດ້ມາຕັ້ງແກ້ງຕີກັນໃນທະຫານ. ຊິມີຂອງດີຫຍັງນໍ ມາຕີກູກ່ອນຕ່າງຫາກ ຍັງເດປືນກູອີກ ກູກ້າຂ້າລະເວີຍ. ບໍ່ ແລ້ວເດເອກະສານໄປພິສູດ ແລ້ວກໍນອນຄືນກ່ອນຈະຄືນກໍໄດ້ ປືນກໍບໍ່ຄືນຕ່າງຫາກ. ບໍ່ ນີ້ເດ້ ຊື່ຕໍ່ໃບໜຶ່ງ ແລ້ວກໍມີປະກັນຊີວິດເດ້ບັດນີ້ ແລ້ວກໍໄດ້ມາວ່າຂາຍຫຍັງລະນັບຄົນ ແລ້ວໃສ່ເຂົ້າໄປ ມີຄົນມີເງິນ. ສຽນແປວ່າຄົນແກ່ ຫຼືຫຍັງຢູ່ ບໍ່ແລ້ວ ໂອ້ໂຫ ຄົນເຖົ້າ ຄົນເຖົ້າຕິ ບໍ່ ຜູ້ເຖົ້າເດ້ ເປັນຄົນແກ່. ກໍເບິ່ງບັດຕິລະ ປີ ພ.ສ. ເກີດ ກໍເບິ່ງຄົນໃນບັດ ມັນມີໃບທະບຽນບ້ານເປັນໄປບໍ່ໄດ້ດອກ ມັນຈຶ່ງຖືວ່າປະຊາຊົນມາ ຄືຫຍັງ ໂອ້ຍ ຫຼັກຖານປອມອາຈານເຫຼັ້ມ ບັກ 10 ປີ ມີກ່ອນ ໜ້າແລກໜ້າຊາຍ ປຸກສີ ທັງໃນທັງຊາຍ. ແມ່ນມີ ມ.3 ກັບ ມ.6 ມ.3 ມີກ່ອນມີແຕ່ນ້ອຍ. ທັງໃນທັງໜ້າປົກສີຕົກ ເຫຼືອກູ ເຮີ້ຍ ກູຕາຍ ເຈັບ ຕາຍ ກູ ມີກ່ອນມີແຕ່ນ້ອຍ. ຕີກູໄດ້ກ່ອນ. ນຳຈານໄຊລັດເຫຼືອບໍ່? ປົກມັນ ຜົມເອົາໄວ້ໃນໃສວະ? ຕົວນີ້ແຖວອີກ ຂອງຜົມເຫຼັ້ມມັນເຫຼືອຢູ່ ຮູບໜ້າປົກຢູ່ໃນຂວດກັບມີບັດໂຮງບານ ກັບຜ້າເຄື່ອງ ບັດນັກຮຽນ. PRC ມາປາຍຫ້ອງໜຶ່ງ ເລືອກໄດ້ 2 ປີ ຫຼືປີ ຈົບ ມ.6 ແລ້ວກໍລົງຢູທູບ ອອກຂ່າວ ເລືອກໄດ້ 2 ປີ ຫຼືປີ ມີບັດນັກຮຽນ ມ.ປາຍ ຢູ່ນຳຜົມນີ້ລະ. ຜົມກໍສັງເກດເຫັນຕົວອັກສອນຂະຫຍັບ. ບໍ່ມີລຸ້ນອື່ນນະ ສະໄໝ ມ.ຕົ້ນ ຫຼືມີຢູ່ບໍ່? ຕົກຊ້ຳຊັ້ນມາອອກທຳນຽບລຸ້ນ ບໍ່ທັນຈົບ ບໍ່ທັນໄດ້ທຳນຽບລຸ້ນ ຮຽນຊ້ຳ ແຕ່ໄທກໍມີຢູ່ເດ້ລະ ຈົບ ມ.3 ຄືເຂົາບັງຄັບ. ມີຢູ່ບໍ່ໄທມຶງ? ມີຢູ່. ມີຊື້ໄວ້ຢູ່ບໍ່? ຊື້ຢູ່. ເຫັນແລ້ວບໍ່? ບັກໄທມັນຕົກຊ້ຳຊັ້ນຕັ້ງແຕ່ປະຖົມພຸ້ນ. ກູຢູ່ຫວ່າງ ມ.4 ມ.5 ມ.4 ມ.5 ແລ້ວກໍຂຶ້ນມະຫາວິທະຍາໄລ ຢູ່ ມ.ປາຍມາ 10 ປີ ກໍໄປຢູ່ 18 ປີ ມີເພດສຳພັນ ມີຄູ່ກັບນັກຮຽນ ກັບນັກຮຽນ ກັບນັກຮຽນ. ແຕ່ກົດໝາຍ ກໍແມ່ມັນຍັງໃຫ້ເງິນມາໂຮງຮຽນຢູ່ມື້ລະ 50 ເດ້. ຜູ້ອຳນວຍການອີ່ຫຼີກັບຜົມນີ້ເດ້ຄັບ ອັນນີ້ຫຼັກຖານ. ໂອ້ຍ ກໍຍັງວ່າມັນບໍ່ແມ່ນສຸລະໄຊ ວັນສຸລີ ມຶງບໍ່ເຫັນບໍ່ນາມສະກຸນມັນ ມັນສຸລະໄຊຫຍັງບຸລະ ໂອ້ ອີ ຫ້ວຍ ອີ່ຫຼີ ມັນສຸລະໄຊ ວັນສຸລີເດ້ນັ້ນ ໂອ້ຍ ໃສ່ ໂອ້ຍ ສຸລະໄຊ ວັນສຸລີ. ໃສ່ໃສ່ເນາະ ມີສີ່ດີ ສາມມັນເກີດກ່ອນອີກ ເກີດກ່ອນກູ ເຈົ້າລູກຊາຍມັນກໍບໍ່ແມ່ນ ກູຊິວ່າລູກບໍ່ບຸລະ. ຫຼາຍແດ່ແຕ່ເບີໂທຜູ້ສາວກູ ກູຊິຮູ້ໄດ້ຈັ່ງໃດ ກູຊິຮູ້ໄດ້ຈັ່ງໃດ ໂອ້ຍ ກູກໍບໍ່ໄດ້ຖາມຫາ ຂຶ້ນມາເຫັນກ່ອນ ກະປຸກເສກກຳລັງຊິແລ້ວເວີຍ ແຕ່ວ່າສາທິດມຶງ ນີ້ເດ້. ຖືກຕີນຫຍັງ ມັນຊິຖືກຕີນມຶງຫຍັງເນາະ. ສອງສາມໂຕນີ້ຫວາ ເພື່ອບ້ານຢູ່ປະເທດລາວ. ມີຄ່າບຳລຸງກອງທັບ ໂຮງບານກໍຕ້ອງຈ່າຍຄ່າບຳລຸງກອງທັບ ໄປຈ່າຍເງິນເດືອນ ມີແຕ່ປະເທດໄທມີຄ່າບຳລຸງລັດຖະບານ. ມັນກ່ຽວກັບຄ່ານ້ຳຄ່າໄຟໃນປະເທດແທ້ໆເລີຍ. ໂຕການຈົດຈຳການພັດທະນາຄ່າບຳລຸງກອງທັບຂອງກອງທັບລາວ ມັນຕ້ອງມີຄ່ານ້ຳຄ່າໄຟໃນຫັ້ນ. ມັນມີທະຫານ ໂອ້ຍ ກໍແມ່ນເລີຍ ຮະ ສອງສາມໂຕເປັນເບີບັນ ບູ ກູຈະເວົ້າກັບມຶງແນວໃດດີວະ? ອີ່ຫຼີ ມັນມີເບີບັນ ມັນກໍມີສາຍແລ່ນ ມີອິນເຕີເນັດ ມັນຄືລາຊະການໝົດຫັ້ນ. ເບີອື່ນກໍເຮັດຄືເຂົາເຮັດຕິລະ ເຮົາໂທໄປຖາມເຄືອຂ່າຍສາຍຕົງ ເນື່ອງຈາກມຶງໃຊ້ມາດົນແມ່ນບໍ່? ກູດີແທັກນະບໍ່? ສອງໂຕ ສອງເບີ ຢູ່ປະເທດໄທໂຕໜຶ່ງ ປະເທດລາວໂຕໜຶ່ງ ໃຊ້ມາດົນແບບເບີບ້ານ ມີອາຍຸການໃຊ້ງານແບບເບີລຽງກັບເບີຕອງ ຊື່ແຊມຄັບ ຊື່ແຊມຄັບ. 191.2 ຕິດຕໍ່ສາຍສະຖານີ ອສ ທີ່ວ່າການອອກກົດໝາຍບ້ານເມືອງ ລໍຮັບສາຍເປັນເຈົ້າໜ້າທີ່ຕຳຫຼວດເປັນຜູ້ຍິງ ມີທະຫານໃນໂຮງພັກ ມີເວນ ທີ່ວ່າການອອກກົດໝາຍບ້ານເມືອງຢູ່ໄມ່ໄກທີ່ວ່າການອຳເພີ ອອກບັດປະຊາຊົນ ຖ່າຍຮູບຂຶ້ນຮູບ ໃບທະບຽນບ້ານ GPS ອຸປະກອນສື່ສານໂທລະສັບ ຕຳແໜ່ງທິດທາງ ຊອຍທີ່ລຽບ ທີ່ຢູ່ອາໄສ ມີບ້ານ ມີໃບທະບຽນບ້ານ ມີກຳແພງ ທີ່ຢູ່ອາໄສ ຈຳນວນຕົວເລກທີ່ມີຈຳກັດ ກ່ຽວກັບໃບທະບຽນບ້ານ ຫຼັກບໍລິເວນ ສະຖານທີ່ອຳເພີ ແລ້ວມີການເກນທະຫານຂຶ້ນຊື່ວ່າເປັນອຳເພີ ມີສຳນວນຫຼັກຖານພະຍານຮູ້ເຫັນ ແລ້ວກໍກ່ຽວກັບຂໍ້ມູນປ້ອງກັນຂະໂມຍ ປ້ອງກັນຜູ້ຮ້າຍ ແລ້ວກໍທີ່ຢູ່ອາໄສ ແຍກແຍະລາຍບຸກຄົນ ລົງທະບຽນຊິມ ໃບທະບຽນບ້ານ ແລະ ບັດປະຊາຊົນ ມີຊິມ ແລ້ວກໍມີບັດປະຊາຊົນ ແລ້ວມີໃບທະບຽນບ້ານ ແລະ ບັດປະຊາຊົນ ລົງທະບຽນຊິມ ເລກໝາຍເບີໂທ ເນື່ອງຈາກໃບທະບຽນບ້ານຕິດກັບເບີບ້ານ ເລີຍສະດວກສະເພາະໃນຕຳແໜ່ງຕົວເລກ 222 ເປັນເບີຈອມພົນ 191.2 ເປັນເບີທາງສະຖານີຕຳຫຼວດ ມີເຈົ້າໜ້າທີ່ໄວ້ອອກກົດລະບຽບ ອະທິບາຍເຄື່ອງໝາຍສັນຍານໄຟຈະລາຈອນ ແລ້ວກໍຕິດຕັ້ງແລ້ວເລນຖະໜົນ ແລ້ວກໍເກັບຄ່າບຳລຸງຖະໜົນ ຄືຄ່າຕໍ່ທະບຽນ ເມື່ອເຖິງກຳນົດ ມີປະກັນຊີວິດ ແລະ ມີປະກັນລົດ ມີຄ່າສ້ອມລົດ ແລ້ວກຳນົດທີ່ຕ້ອງມາຕໍ່ທະບຽນ ເຊັກສະພາບ ຄ່ອຍຂີ່ບົນຖະໜົນ ແລ້ວກໍລະບຽບທີ່ຕ້ອງວາງ ແລ້ວຕ້ອງປ້ອງກັນອຸບັດຕິເຫດ ແລ້ວທຳປະຈຳ ມີລົດ ມີຄົນ ມີເງິນ ແລ້ວກໍກຳນົດຕໍ່ປະກັນ ແລ້ວຕໍ່ທະບຽນ ແລ້ວດູທີ່ເລກໝາຍທະບຽນ ແລ້ວເປັນເຊັ່ນຄ່າບຳລຸງກອງທັບ ແລ້ວນັບການຜະລິດຢ່າງໝັ້ນຄົງທີ່ມີການສັງເກດ ມີເງິນເດືອນ ແພັກສຽງເຂົ້າໄປໃໝ່ຕິລະ ມັນກໍອອກເທື່ອດຽວໜຶ່ງໄດ້ລະຫົກຫຼັກ ເປັນຈຳນວນແສນນັ້ນ 80 ຄູນແສນເລີຍ ເປັນຈຳນວນໃບ ເປັນລາງວັນໃຫຍ່ອອກເທື່ອດຽວ ນັບເປັນງວດ ກໍມີລ້ານໃບ ໃບລະ 80 ພຸ້ນເດ້. ບູ້ຍ ມີຈັກລາງວັນວະຢູ່ຫັ້ນ? ລາງວັນທີ 6 ນັ້ນ ມັນໄດ້ຈັກບາດບໍ່? 600 ບາດ ລັດຖະບານເອົາ ມີຫ້າລາງວັນລະ ມັນບໍ່ໄດ້ມີໝາຍເລກດຽວເດ້ລະ ມີຫົກໂຕເຕັມໃບ ອອກແຕ່ລາງວັນທີ 5 ຮອດລາງວັນທີ 1 ລາງວັນທີ 1 ເລີຍ 80 ຄູນແສນ ທະນາຄານໄດ້ 2 ລ້ານ ໃນໃບ 6 ລ້ານ. ມີລາງວັນສາມໂຕໜ້າ ແລະ ສາມໂຕຫຼັງ ຍ້ອນມີຊຸດສາມໃບກ່ອນ ຢູ່ຄຳວ່າສະຫຼາກກິນແບ່ງ ມີ 2,000 ໃບ ແລ້ວກໍມີ 2,000 ໃບ ສາມໂຕໜ້າ ແລະ ສາມໂຕຫຼັງ. ຄັນຢູ່ໃນໃບດຽວມີລ້ານໃບ ເປັນຕົວເລກຫົກຫຼັກ 80 ຄູນແສນ ທະນາຄານໄດ້ 2 ລ້ານ ເມື່ອມີເອກະສານຫຼັກຖານ ແລະ ມີພະຍານລາງວັນ ແລະ ມີເອກະສານໜັງສືພິມ ແລ້ວປິ່ນໄວ້ປະຈຳງວດ ແລ້ວເກັບສະສົມກັບສະຫຼາກກິນແບ່ງ ແລ້ວບອກໄວ້ໃຫ້ແນມທັນຕອນເລກເຄື່ອນ ແລ້ວເລກກໍເຄື່ອນອີ່ຫຼີ ຕອນບອກໄວ້ວ່າເມື່ອເງິນຢູ່ກັບທະນາຄານຄົບແລ້ວ ຫຼັງຈາກຜູ້ຕວດລາງວັນເສັດແລ້ວໃນງວດນັ້ນ ທຸນມາໃບລະ 80 ບາດ ແລ້ວກໍຖ້າ ແລ້ວຕົວເລກກໍເຄື່ອນ ຫຼັງຈາກຕວດງວດນັ້ນ ຫຼັງຈາກສິ້ນປີ ປີນັ້ນ ແລ້ວກໍຄືລໍກາຍປີນັ້ນ ຖ້າຜູ້ໃດຍັງເກັບໄວ້ຢູ່ໃນງວດນັ້ນ ໃນປີນັ້ນ ແລ້ວບໍ່ໄດ້ອອກງວດດຽວໃນປີໜຶ່ງ ໂອ້ ກະຖ້າເລີຍ ກໍບອກໄວ້ ກໍມີຂອງດີ. ໂອ້ ມັນກໍໄປໄດ້ເທົ່ານັ້ນເວີຍ. ເອີຍ ເອົາໜັງສືພິມກິນ ມັນບອກໄວ້ ຫຼັງຈາກປີນັ້ນ ປີນັ້ນເສັດແລ້ວ. ຄອບຄອງຕັ້ງແຕ່ເຄື່ອງລາຊະການຕົ້ນໆ ແມ່ນຫຍັງ? ແລ້ວເບິ່ງຈາກຫຼັກຖານວັດຖຸ ແລ້ວຍັງມີການຜະລິດ ແລ້ວເປັນເອກະສານສະຫຼາກກິນແບ່ງ ຂອງກິນ. ຕ່ຳກວ່ານັ້ນເຂົາເລີ່ມຈະໂລກແລ້ວ ຕ່ຳກວ່າປີ ພ.ສ. 2560 ມີການເຄື່ອນລາຊະການ ຫຼັກຖານວັດຖຸ ລາງວັນໄດ້ກໍຕ່າງກັນກັບປັດຈຸບັນ ມັນເປັນລາງວັນໃຫຍ່ກວ່າເກົ່າ. ໂຕນັ້ນມັນບໍ່ແມ່ນໃບທະບຽນບ້ານເດ້ ມັນເປັນສະຫຼາກກິນແບ່ງທີ່ບໍ່ສາມາດທີ່ຈະເຄື່ອນໂຕເລກໄດ້ຕາມມາ ເນື່ອງຈາກມີການຂະຫຍັບຈາກສອງເປັນສີ່ເປັນຫົກ ຫຼັງຈາກປີ ພ.ສ. 2560 ເປັນລາງວັນທີ່ກ່ຽວກັບມີການລົງທຶນບອກໄວ້ ແລະ ຜູ້ທີ່ກຳລັງຈະລົງທຶນໃນຂະນະນັ້ນ. ຕ່ຳກວ່ານັ້ນໂລະ ໂລະແລ້ວ. ຕ່ຳກວ່ານັ້ນໂລະແລ້ວ. ງົວເບບີ ມີວັນທີເວລາ ແລ້ວກໍມີຝາກເງິນນະແມ່ ແລ້ວເຂົ້າຄັງກາງ ແລ້ວມີພະຍານພະນັກງານ ແລ້ວມີເຈົ້າໜ້າທີ່ເປັນພະຍານ ແລ້ວກໍມີໜັງສືພິມໃນງວດນັ້ນ. ມັນຕ້ອງຂາຍໜັງສືພິມນຳແໝ ຕ້ອງຕິດໜັງສືພິມໃນງວດນັ້ນ ງວດເກົ່າ. ບາດນີ້ເພິ່ນກໍວ່າມີແຕ່ແບບຖ່າຍເອກະສານ. ມຶງເຊື່ອກູບໍ່ ແບບຖ່າຍເອກະສານມັນຈະດູເໝືອນເກົ່າໜ້ອຍນະ. ຖ້າມັນຖືກໄຮເຕີກັບປ້ຳເລກນີ້ບໍ່ ໂອ້ຍ ໃນເນັດຊິເຫຼືອເຫຼືອ ເນັດຊິ ປິ່ນໃໝ່ ຕົ້ນສະບັບນັ້ນບໍ່ ກວມກິນແລ້ວ ຕົ້ນສະບັບກິນແລ້ວ. ເອົາກະດາດຕົວດຽວກັນນັ້ນບໍ່? ມັນກະຈັບຕົວຖືກໄປແລ້ວ ກັບຊື້ມາອີ່ຫຼີ ກັບໂຕມັນມີອີ່ຫຼີ ກັບມີຄົນຊື້ມາແລ້ວກໍບອກວ່າເອົາໄວ້ໃຫ້. ມຶງຄືບໍ່ເກັບໄວ້ຕວດແລ້ວຕວດອີກຊັ້ນລະ? ຄືໃຫ້ກູເກັບ ກໍຍັງວ່າປະໂຫຍດມັນ ກູຊິຫຼິ້ນຢູ່ ຍັງວ່າທຶນມາໃບລະ 80 ນີ້ ກູຊິລົງທຶນນຳຢູ່ ກູຊິໃສ່ໃບດຽວໃຫ້ຜ່ອນຈ່າຍ. ທີແລກ ແຕ່ທີແລກເປັນລາງວັນໃຫຍ່ ຕອນອອກຂ່າວ ມັກນັ້ນນະບໍ່ ໄດ້ອຸດສ່າມາຕິດ. ໄມ່ໃຊ່ຈະຖືກເລກນີ້ຫວາ? ສະຫຼາກກິນແບ່ງລ້ານໃບ ງານນີ້ໂຊເມື່ອຍ. ສະຕັອກເອກະສານໃນເນັດກໍໄດ້ ແລ້ວປິ່ນ. ບາດນີ້ໂຕຕົ້ນສະບັບໃນໜັງສືພິມນັ້ນນະ ກັບໂຕເຂົາປິ່ນອອກມາ ມັນແມ່ນຂອງແທ້ຢູ່ບໍ່? ມັນແມ່ນຂອງຈິງຢູ່ບໍ່ນັ້ນ? ໃສເຈົ້າລອງເອີ່ຍປະໂຫຍກເບິ່ງລະ. ເມື່ອເງິນຢູ່ກັບທະນາຄານຄົບແລ້ວ, ຫຼັງຈາກປີທີ່ອອກລາງວັນໃນສະຫຼາກກິນແບ່ງຂອງງວດນັ້ນ ນັບແບບເປັນເດືອນ, ແລ້ວກາຍສິ້ນປີປີນັ້ນມາ, ແລ້ວຕົວໜັງສືພິມຕົ້ນສະບັບ ດູຫຼັກຖານຕົ້ນສະບັບຂອງຈິງ ມາດູຂອງແທ້, ຕົວປິ່ນອອກມາໃໝ່ເຫຼືອວັດຖຸ ຜົມກໍຖືກແລະຖືກເລີຍລະເວີຍຄັບ. ຖືກແລ້ວ ຖືກແລ້ວ. ໃນມືເຈົ້າກໍມີເຈົ້າໜ້າທີ່ເປັນພະຍານນະເດ້. ກົດໝາຍກໍບອກວ່າຕາມກົດໝາຍບ້ານເມືອງ ບໍ່ໄດ້ປອມສະຫຼາກເດ້ລະ ໄມ່ໄດ້ປອມສະຫຼາກຈິງຄັບ. ຕອນນັ້ນເຂົາລຽກຫຍັງ ແຕ່ງຂ່າວ ຫຼັງຈາກງວດນັ້ນແລ້ວ ເຂົາຂຶ້ນລາງວັນໝົດແລ້ວ ຫຼັງຈາກການຕວດໃນງວດນັ້ນແລ້ວ ສິ້ນປີ. ເພາະອະໄລນີ້ບໍ? ເພາະຕົ້ນສະບັບຂອງຈິງນະ ລາວກໍມີ. ຕາມລະບຽບ ໄມ່ຜິດກົດໝາຍແລ້ວນະຄັບ ໄມ່ໄດ້ປອມ ໄມ່ໄດ້ລອກລຽນແບບ ສະຫຼາກກໍເປັນສະຫຼາກຂອງຈິງ. ຫຼັງຈາກຊື້ເງິນມາຕ້ອງມີລາງວັນທຸກໃບ ຫຼັງຈາກງວດນັ້ນໄປ ເງິນກັບມາຢູ່ກັບທະນາຄານຄົບແລ້ວ. ເປັນລາງວັນທີ 1 ເປັນລາງວັນໃຫຍ່ຫຼາຍໃບຊ້ອນກັນ ເປັນລາງວັນຫຼາຍລ້ານບາດລຽງກັນໄປຕາມ ນັບທີລະ 18 ກິໂລຕໍ່ໃບ ເປັນລາງວັນທີ 1. ຕັ້ງແຕ່ໃຫຍ່ແລ້ວເຕີບໂຕມາ ຫຼັງປີ ພ.ສ. ພຸດທະສັກກະລາດ 2560 ເມື່ອເງິນຢູ່ກັບທະນາຄານຄົບແລ້ວ ເພາະອະໄລນະບໍ? ກໍຫຼັງຈາກເງິນຢູ່ກັບທະນາຄານຄົບແລ້ວ ທະນາຄານກໍຈັດງານເຜົາສະຫຼາກກິນແບ່ງທີ່ຂຶ້ນລາງວັນເສັດແລ້ວ ເກັບຫຼັກຖານມາເຜົາຕອນສິ້ນປີ ມີການຈັດງານ ແລ້ວມັນກໍຂຶ້ນຕົວອັກສອນ ຕົວເລກໃນງວດນັ້ນ ຫຼັງຈາກເຊັກສິ້ນປີເສັດ ເມື່ອຍັງມີຄົນເກັບຫຼັກຖານວັດຖຸໂບລານເປັນເອກະສານ ແລະ ໄມ່ສູນສະຫຼາຍ ເກີດຄວາມມະຫັດສະຈັນ ວິນາທີ 360 ອົງສາ ຕົວເລກກັບບັນຊີ ກັບວິທີໃຊ້ ກັບຄົນທີ່ມີລາງວັນ ມີທຶນ ມີກຳໄລ ໃຊ້ມີສຽງ ຫຼັງຈາກມີດູ ຕໍ່ຈາກມີການເກັບໄວ້ນານໆ ເລີຍມີຜົນມີກຳໄລ ການຜະລິດຢ່າງໝັ້ນຄົງ ແລະ ຢັ້ງຢືນ. ສ່ວນໃຄທີ່ໄມ່ມີສະຫຼາກກິນແບ່ງລັດຖະບານ ແລ້ວກໍເປັນໝາຍເລກນະຄັບ ເສຍໃຈດ້ວຍນະຄັບ ຄືຄຸນຍັງໄມ່ໄດ້ອ້າງຫຼັກຖານ ພະຍານມີແທ້ ຫຼັກຖານໄມ່ໂກຫົກ ໄມ່ໄດ້ລຽນແບບ ໄມ່ໄດ້ປອມມາ ມີຂ່າວ ມີໜັງສືພິມ ມີຫຼັກຖານວັດຖຸ ມີພະຍານ ມີເງິນ ຕົວທີ່ຖືກລາງວັນມາກໍເປັນລາງວັນໃຫຍ່ ເປັນລາງວັນທີ 1. ຂ່າວທີ່ເປັນປະໂຫຍດຕໍ່ຫຼັກຖານວັດຖຸໂບລານ ເປັນເອກະສານ ການຄຳນວນ ຍຸກສະໄໝ ປີ ວັນທີ ເວລາ ເດືອນ ງວດທີ່ອອກ ເປັນຕົວເລກທີ່ມີການຈົດຈຳການພັດທະນານັບເປັນເດືອນເປັນປີ ວັນນັດໝາຍທີ່ຕ້ອງຕວດ ພະຍານທີ່ທຳໃຫ້ຈຳໄດ້ ຕໍ່ທີ່ຫຼັກຖານໄມ່ໂກຫົກ ໄດ້ມາເພາະອະໄລ? ຕ້ອງມີຫຼັກຖານວັດຖຸເປັນເອກະສານ ເປັນຕົວເລກຫົກໂຕລຽງກັນຕົງເປະ ມີຄົ້ນຫາໃນອິນເຕີເນັດ ເປັນການຈົດຈຳການພັດທະນາຂອງງວດ ມີການສະຕັອບເອກະສານ ປິ້ນອອກມາວາງໄວ້ ປະກອບກັບເອກະສານທີ່ໄດ້ລາງວັນ ເປັນເອກະສານສະຫຼາກກິນແບ່ງຂອງຈິງ ໄມ່ໄດ້ລຽນແບບ ໄມ່ໄດ້ປອມມາ ໜີບກັບແທຣັບເປິ້ນ ວາງໄວ້ກ່ອນ ຫຼັງຈາກຍັງໄມ່ໄດ້ຂຶ້ນເງິນ ຍັງໄມ່ໄດ້ໄປເອົາລາງວັນກັບທະນາຄານ ເນື່ອງຈາກໄດ້ມາພໍ້ ຄຸນມີວັດຖຸເປັນສະຫຼາກກິນແບ່ງໄໝລະ? ຫຼືໄງ? ທຳຂຶ້ນມາໃໝ່ບໍ? ງວດເກົ່າເຮັດຫຍັງວະ? ແຕ່ວ່າຜົມມີຢູ່ເດ້ ມີວັນທີເວລາແລ້ວງວດທີ່ອອກດ້ວຍເດ້ ຕົວທີ່ຕ້ອງໄດ້ຄູນໄວ້ຈ່າຍຄ່າພັດທະນາປະເທດແບບເຕັມໆ ແລ້ວຕົວໃໝ່ລ່າສຸດໃນການຄຳນວນ 80 ຄູນແສນ ມັນກໍເຂົ້າປະທານຊິຄັບ ວ່າຈະເອົາໄປເຮັດອີ່ຫຍັງກໍລໍກ່ອນ. ມັນຈະບອກວ່າທຳລາຍຫຼັກຖານຫຼັງຈາກຂຶ້ນເງິນເສັດໄໝນະບໍ? ເອົາໄວ້ເຮັດຫຍັງລະ? ເອົາໄວ້ເຮັດຫຍັງ? ຄືບໍ່ຈັດງານພຸ້ນ? ກູກໍບອກຢູ່ ຈັດງານເຜົາພຸ້ນເດ້ກູ ສິ້ນປີ ສະຫຼາກກິນແບ່ງທີ່ຂຶ້ນລາງວັນເສັດແລ້ວ ທັງປະເທດນັ້ນເຂົາກໍລວມກັນມາແລ້ວຈັດງານນັ້ນ ມັນຈະໃສ່ເຄື່ອງແບບ ຫຼື ຈັດງານອີ່ຫຍັງບຸລະ? ກູຈະບອກເລີຍ ບູຊາຄຣາ ຈັດພິທີກຳບູຊາສະຫຼາກທີ່ຂຶ້ນລາງວັນເສັດ ເປັນພິທີກຳບູຊາຖວາຍ ເພື່ອໃຫ້ຜົນຜະລິດ ແລ້ວກໍຢູ່ກັບທາງທະນາຄານຄົບແລ້ວ ເຄື່ອນສະຫຼາກໄດ້ເຫັນຄວາມມະຫັດສະຈັນຫຼັງຈາກສິ້ນປີນັ້ນໃນການເຄົາດາວ ເປັນງານບູຊາຢັນ. ສິ່ງທີ່ເກີດຄວາມມະຫັດສະຈັນຂອງຫຼັກຖານວັດຖຸ ແລ້ວເງິນຢູ່ກັບທະນາຄານຄົບແລ້ວ ທຸກເຕັນ ພວກທີ່ຄ້າງຄາແລ້ວຮູ້ຕົວ ແລ້ວແບບຮູ້ດີໃນການຄຳນວນນະ ມັນຍັງເສີຍໆຢູ່ເລີຍ. ຈະໄດ້ຄຸນລວຍ ຄຸນມີແລ້ວ ຄຸນແຈກໃຈ. ຂ້າ ທີ່ໄມ່ໃຊ່ຂ້າຄົນຕາຍແທນຕົວຕົນ ຫຼື ຕົວເຮົາ ຫຼື ຕົວຜົມ ທີ່ແປວ່າເພາະແລ້ວ ຫຼື ຕົວກູ ທີ່ແປແລ້ວ ທີ່ຕ່າງກັບຕົວຄຸນ ຂ້າ ຫຼື ຂ້າພະເຈົ້າ ສິວະນາລາຍ ນະລາທອນ ໂຄຕະມະ ອີສວນ. ສາສະໜາພຸດມະຫັດສະຈັນ Amazing. ກາບໄຫວ້ຊຽນເທວະດາ ເໜືອສະຫວັນບົນດິນ ເປືອກ ແລະ ຄາບ ບັດປະຊາຊົນ ບັດປະຊາຊົນຂຶ້ນຮູບ ຕົວຕົນ ຂໍ້ມູນຕົວຕົນຂອງຕົນເອງ ຫຼັກຖານ ວິດີໂອຄຳອະທິບາຍ ການຈົດຈຳ ການພັດທະນາ ກຳໄລລາຍວັນ ນັບແບບປີ ການເອີ່ຍຖວາຍ ຊັບສິນ ຫຼື ຂອງທີ່ຊື້ມາ ສັບພະຄຸນທີ່ໃຊ້ງານໄດ້ຈິງ ເກັບຫຼັກຖານ ແປຮູບປຸກເສກ ເງິນແມ່ເງິນເປັນເງິນໝູນ ເປັນເງິນບຳລຸງປະຊາຊົນ ເປັນເງິນແມ່ເງິນ ການຂາຍ ແລະ ກູ້ຄືນ ແລະ ຂໍ້ມູນແມ່ຂາຍເທົ່າທຸນ ແລ້ວຂໍ້ມູນຊັບສິນ ຫຼື ໄອເທັມທີ່ຊື້ມາເອີ່ຍຖວາຍ ແລະ ໄມ່ລົບຖິ້ມເສີຍໆ ແລະ ເກັບວິດີໂອໄວ້ປຸງລົດ ເງິນແມ່ເງິນເປັນເງິນໝູນ ເປັນເງິນບຳລຸງປະຊາຊົນ ເປັນເງິນແມ່ເງິນ ແປຮູບປຸກເສກປຸງລົດອີກຂັ້ນ ສັບພະຄຸນທີ່ໃຊ້ງານໄດ້ຈິງ ສິ່ງທີ່ລຽກ ສິ່ງທີ່ມີການບຳລຸງຮັກສາ ຟື້ນຟູ ຟື້ນພະລັງໃນຮ່າງກາຍ ຈຳນວນຕົວເລກ ສັບພະຄຸນ ຄວາມສາມາດ ໄອເທັມ ເກັບວິດີໂອ ໂພສ ຂໍ້ມູນການຢືນຢັນຕົວຕົນ, ຫ້ອງ, ຕຳແໜ່ງທີ່ປອດໄພ, ໃບທະບຽນບ້ານ, ບັດປະຊາຊົນ ແລະ ໃບທະບຽນບ້ານ, ລົງທະບຽນຊິມ, QRໂຄດ, ການຢືນຢັນຕົວຕົນ, ຊິມ ແລະ ຊິມໃນບັດປະຊາຊົນ ແລ້ວມີຕຳແໜ່ງທີ່ປອດໄພໃນໃບທະບຽນບ້ານ, ມີຫ້ອງ. ໂພສທີ່ກຳລັງຈະຂຶ້ນໃນໄລຍະເວລາທີ່ກ່ອນເຈົ້າໜ້າທີ່ຈະທຳງານອອກກວດ ແລ້ວກໍຊ່ວງໄລຍະເວລາທີ່ຕ້ອງມີກຳນົດ ແລ້ວການຄຳນວນຂອງເວລາກາງຄືນ ແລ້ວສະຖານທີ່ບັນເທີງ ແລ້ວເຈົ້າໜ້າທີ່ເຄື່ອນທີ່ຕ້ອງພົກບັດປະຊາຊົນ, ບັດເຈົ້າໜ້າທີ່ ເພື່ອຄວາມໂປ່ງໃສ ແລ້ວນອກເໜືອຈາກເລື່ອງກົດໝາຍ ກ່ຽວກັບສະຖານທີ່ທີ່ຕ້ອງໃຊ້ສະມາທິ ແລ້ວໃບທະບຽນບ້ານ ແລ້ວຫ້ອງສ່ວນບຸກຄົນ ແລະ ການຄຳນວນທຸລະກິດກາງຄືນ, ການເຄື່ອນທີ່ຂອງເຈົ້າໜ້າທີ່. ສະຖານທີ່ທຳງານທາງລັດຖະບານ, ລາຊະການ, ເຂົ້າເວນ, ຕາລາງງານຕຶງ, ປະລິມານຂອງຈຳນວນພະນັກງານ ແລະ ກໍຂໍ້ມູນການລົງທະບຽນທຳປະກັນຕໍ່ບັດນັກສຶກສາ. ສ່ວນທີ່ບັນຈຸເສັດແລ້ວ ຕ້ອງມີບັດພະນັກງານຂຶ້ນຮູບ, ບັດ ATM ບັດ ATM ຕ້ອງມີຮູບຖ່າຍເປັນງານຖັດໄປຂອງ ATM ເຈົ້າຂອງບັນຊີໜຶ່ງຄົນ ໜຶ່ງບັນຊີ ໜຶ່ງຮູບ ຂຶ້ນຮູບໜ້າບັນຊີ ກໍໄມ່ໃຊ່ຂຶ້ນຮູບໜ້າ ATM ເຊັ່ນ ບັດປະຊາຊົນປະກົບກັນໄວ້ກ່ອນຄ່ອຍວາງ ແລ້ວມີຮູບ ແລ້ວກໍມີເລກບັນຊີ. ໂດຍການລົງທະບຽນຕໍ່ຈາກນັ້ນເປັນເລກ ATM ຈຳນວນຕົວເລກລະຫັດ ຂໍ້ມູນສ່ວນບຸກຄົນເປັນມາລະຍາດ ແຍກແຍະລາຍບຸກຄົນລົງທະບຽນຊິມ ຕົວເລກທີ່ໄມ່ຊ້ຳກັນ ໜຶ່ງບັນຊີ ໜຶ່ງທະນາຄານ ໜຶ່ງຄົນ ສະໝັກໂດຍຕັ້ງແຕ່ມີໃບທະບຽນບ້ານ ບັດປະຊາຊົນ ຂຶ້ນບັນຊີ ມີເງິນຝາກ ຕໍ່ຈາກມີຄັງ ມີບັນຊີ ເມື່ອມີສິດເລືອກຕັ້ງ ມີ ATM ເປັນກົດໝາຍບ້ານເມືອງໃນປັດຈຸບັນ ແລ້ວເຊັກຖອນເງິນຕ້ອງໃສ່ເລກບັນຊີ ແລ້ວປະລິມານຂອງໜ້າຕົ້ນສະບັບ ແລ້ວກໍຍື່ນອອກມາ ຕ້ອງປະກົບເງິນຈິງໆ ມັນຄ່ອຍຈະຍື່ນຍາວຂຶ້ນມາ ເປັນຕົວຕວດລະບົບຄວາມປອດໄພ ແລະ ມີການຈົດຈຳຂອງໜຶ່ງໜ້າໜຶ່ງບັນຊີ ຂອງເອກະສານຖອນເງິນ ມີເຊັກຖອນເງິນ ຕ້ອງໃສ່ເລກບັນຊີເຖິງຈະຖອນເງິນໄດ້. ສ່ວນຕົວຂ້າງໜ້າ ວັນທີ ເວລາ ການຈົດຈຳການພັດທະນາທີ່ໄມ່ຊ້ຳກັນຂອງໜຶ່ງໜ້າ ໜຶ່ງກະດາດ ໜຶ່ງເອກະສານ ຫຼື ເປັນເຊັ່ນໜຶ່ງອຸປະກອນເປັນລະບົບຄວາມປອດໄພ ເປັນຕົວເລກທີ່ມີໄວ້ພິສູດການນັບຈຳນວນການຜະລິດຂອງທາງທະນາຄານ. ສ່ວນຄົນທີ່ໄມ່ເຄີຍເຫັນ ຫຼື ໄມ່ເຄີຍເຈີອະໄລທີ່ຍາວຂຶ້ນມາ ຖາມວ່າໃຄເອົາໄປ ແລ້ວເປັນຕົວເລກສີດຳໆທີ່ໄມ່ຊ້ຳກັນຂອງແຕ່ລະໜຶ່ງໜ້າກະດາດ. ສ່ວນຕົວທີ່ສີກໄປຕ້ອງມີເລກບັນຊີເຖິງຈະຖອນເງິນໄດ້. ລາຍເຊັນ. ຜົມກໍບອກຢູ່ ມັນຕ້ອງມີຄົນຕວດ. ແລ້ວຂັ້ນຕອນຄຳອະທິບາຍລົງທະບຽນເປັນແອັບພລິເຄຊັນ ເປັນແອັບພລິເຄຊັນຢ່າງດຽວ, ສະແກນໂຄດ ມີຊິມ ແລະ ມີຊິມບັດປະຊາຊົນ, ເລກໝາຍເບີໂທ, ເລກທ້າຍບັດປະຊາຊົນ, ແລ້ວກໍມີເບີບິດາມານດາ, ແລ້ວມີບັດປະຊາຊົນ ປະກົບກັບບັນຊີທີ່ລົງທະບຽນໃຊ້ເອງ, ມີລາຄາທອງຄຳ ແລ້ວກໍເງິນໃນບັນຊີ, ເປັນແອັບພລິເຄຊັນສື່ສານໂທລະສັບ, ແລ້ວມີໂຄດສະແກນໃນລາຍ. ຫຼັງຈາກສະແກນໃນລາຍ, ເບີໂທ, ເລກທ້າຍບັດປະຊາຊົນ, ເຫຼືອຕວດບັດປະຊາຊົນຕົງກັນ ບັນຊີນັ້ນມີການຈົດຈຳການພັດທະນາ ມີກຳໄລນັບວິ ມີການເຄື່ອນທີ່ຂອງຕົວເລກບັນຊີ ການສະສົມຄ່າເວລາ ຕົວຫຼັກຖານວັດຖຸໂບລານ ໝາຍເລກ ປີ ພ.ສ. ທີ່ຫຼິ້ນແລ້ວກໍຫຼິ້ນແລ້ວໄດ້ດີ ຄົ້ນຫາໄດ້ໃນ ຄັງຜະລິດເງິນ ລັດຖະບານເປັນປະກັນ ຂໍ້ມູນໂປຣແກຣມ ຮັບມາຈາກໃຜ ຂຶ້ນຮູບ ຕວດບັດປະຊາຊົນ ແລ້ວມີຫົວເຊັກ ສົ່ງເຂົ້າແຊັດ ມີຮູບ ມີພາບຖ່າຍ ໄວ້ຄົ້ນຫາເຈົ້າຂອງ ແລ້ວຕົວເລກ ຫົວເຊັກ ໝາຍເລກ ແລ້ວປະກອບຂອງ ແລ້ວລົງທະບຽນ ໄວ້ທີ່ລົງທະບຽນເສັດ ບັນທຶກຂຶ້ນຄົ້ນຫາໃນຄອມ ຕົວເລກບັດປະຊາຊົນທີ່ມີສ່ຳກັນ ຄຳອະທິບາຍໃນການສົ່ງວິດີໂອເຂົ້າແຊັດ ແລ້ວກໍລະບົບຕອບອໍໂຕ້ໃນຄາບາວ. ຕໍ່ຈາກນັ້ນໃນກອງທັບ ຄຸນຈະເຂົ້າໃຈວ່າຍັງໄງ? ຫຼືຄຸນຈະກັບໄປພູດໃໝ່ ຕັ້ງແຕ່ຖ່າຍຮູບມາໃສ່ບັດ ເລກບໍ່ສ່ຳກັນນັບຄົນ ຕົວເລກໃບທະບຽນບ້ານບໍ່ສ່ຳກັນ ເພາະມີບັດປະຊາຊົນ ເປັນຕົວເລກບັດປະຊາຊົນ ເປັນຕົວເລກປະຈຳຕົວຂອງບັດປະຊາຊົນທີ່ໄມ່ສ່ຳໃຜ. ໝາຍແລ້ວ ຕໍ່ຈາກບັດປະຊາຊົນ ໃບທະບຽນບ້ານທີ່ອີກຂັ້ນມີຕົວຕົນ ເໝືອນຄຸນຄິດໄດ້ຈະທຳໃຫ້ດູ ຄຳອະທິບາຍ ນັບແບບປີ ມັນມີຊື່ໂຮງຮຽນ ທະນາຄານອີກ ກັບຫົວເຊັກ ແລ້ວຕ້ອງມີເງິນຈິງໆປະກົບໄວ້ ມັນເຖິງຈະຍາວຂຶ້ນ ມັນເຖິງຈະມີລະບົບຄວາມປອດໄພນັບໜ້າແບບອຸປະກອນ ທີ່ຫ້າມສຳລອງທັງອຸປະກອນ ເພາະມີການນັບຈຳນວນທີ່ໄມ່ສ່ຳກັນ. ທະນາຄານໄຫນທີ່ມີເຊັກຖອນເງິນແລ້ວຍັງໄມ່ເຈີສິ່ງມະຫັດສະຈັນເຊັ່ນນັ້ນ ກໍຍັງຕວດໄມ່ຜ່ານລະບົບບັນຊີ. ມັນຕ້ອງໄປຫາຄັງມາຂາຍດ້ວຍ ມັນຈະຍາວຂຶ້ນ ມັນຈະມີຄັງມີບັນຊີ ເປັນການປັບປຸງ ແລ້ວກໍເຊັກທາງທະນາຄານ ແລ້ວຕາທາງທະນາຄານຂາຍຄັງເປັນຫຼືຍັງ ຂຶ້ນຕາ ຕົວເກັບຊັບສິນສິ່ງຂອງມີຄ່າມີລາຄາ ເປັນຮູບຊົງກ່ອງ ເປັນອຸປະກອນທີ່ລຽກ ມີໄວ້ປ້ອງກັນຂະໂມຍ ປ້ອງກັນໂຈນ ແລ້ວເປັນທີ່ເກັບຊັບສິນສິ່ງຂອງມີຄ່າມີລາຄາ ໂປຣແກມຄັງສ່ວນຕົວທີ່ບ້ານ ແລະ ການປຸກເສກການລົງທຶນບອກໄວ້ ເຂົ້າບັນຊີເຂົ້າຄັງພ້ອມກັນອອກມາກັນ ນັບໜຶ່ງ ບູ ມີຄ່າເອົາອອກເອົາເຂົ້າ ເປັນ ATM ຕ້ອງມີສິດເລືອກຕັ້ງ ມີຂ່າວ ເຖິງປັດຈຸບັນ ບູ ໂອ້ຍ. ตู้ ATM ໄມ່ໃຊ້ເຫຼີ? ຕົວໂອນຈ່າຍນະບໍ? ຕັ້ງຮ້ານບໍວະ? ຕອນທີ່ມີຄົນມີເງິນ ມັນຕ້ອງໄດ້ໃຊ້ເຊັກກັບເອກະສານຢູ່ດີ. ກຳນົດໂອນໃນໂທລະສັບແໝ ມີຄັງ ມີນ້ຳໜັກ ມີເງິນຢູ່ຈິງ ມີກຳໄລໃນວັດຖຸໂບລານ. ໂທລະສັບຈະຍົກຂຶ້ນຢູ່ຄົນດຽວ ສະດວກສະເພາະແຍກແຍະລາຍບຸກຄົນ ສະເພາະເຈົ້າຂອງ ພົກບັດປະຊາຊົນ ເຄື່ອງໝາຍໃນຫຼຽນ ມີເງິນຢູ່ຈິງ ປະກົບໂທລະສັບ ບັດປະຊາຊົນ ດູຖ່າຍທອດສົດ ເຄືອຂ່າຍ ຕົວທີ່ໄປເຖິງ ໄລຍະໃນປ່າ ກູຈົກມາຖ່າຍທອດສົດເສີຍ. ຖາມວ່າກ່ຽວກັບໂປອະໄລນະບໍ? ເອົາ ກໍມີເງິນຈິງ ມີບັນຊີລົງທະບຽນເອງໃນເຄື່ອງໝາຍຂອງຫຼຽນ ແລະ ມີເງິນແທ້ ບັດປະຊາຊົນ ມີເບີໂທເດ້ ມີລົງທະບຽນຊິມ ຄົນຍັງໄມ່ຕາຍເງິນກໍມີ. ປ່າກ້ວຍຈັດເສີຍເດ້ກູ. ເຫັນແລ້ວມັນຖ່າຍທອດສົດເສີຍ. ມັນວ່າມັນໂອນເງິນບໍ່ເປັນ ກໍບໍ່ມີ ATM ກູຊິໂອນເງິນເປັນໄດ້ຈັ່ງໃດ? ຫ້ວຍ ບໍ່ຜິດນາເນາະ. ຄັນໂອນເຂົ້າບັນຊີນະບໍ ມັນໄດ້ຢູ່ ຍັງວ່າແບບບຸນເຕີມ. ແຕ່ຄັນວ່າໂອນອອກນະບໍ ມັນຊິໂອນອອກວິທີໃດຈາກບັນຊີ? ຖືບັນຊີໂອນອອກເອງ ຄິດເອງເອີເອງນັ້ນ ມັນບໍ່ໄດ້ດອກ ຄືບໍ່ຂອງເຈົ້າຂອງຊັ້ນ ຫຼືບັນຊີລວມ ຄືບໍ່ໃຊ້ບັນຊີສ່ວນໂຕ. ໂອ້ຍ. ສີ່ລະ ມັນຕ້ອງມີເວລາ ມີຄົນຖ້າກວດ ແລະ ຖ້າຮັບສາຍ ແລະ ກຳນົດເວລາ 12 ຊົ່ວໂມງ ແລ້ວໂທລະສັບ ຈາກບັນຊີໃດໂອນມາບັນຊີໃດ ແລະ ຊື້ອີ່ຫຍັງ. ເຂົ້າມາໄດ້ຈັ່ງໃດ? ມັນກົດເບິ່ງໄດ້ ສາຂາ ວັນທີ ເວລາ ຄວາມຈິງ. ຕໍ່ຈາກຫັ້ນນັ້ນ ລະບົບອິນເຕີເນັດ, ຄ່ານ້ຳຄ່າໄຟ, ຂໍ້ຄວາມຕອນປິດເຄື່ອງ, ຮູບແບບຂໍ້ຄວາມພະຍາຍາມຕິດຕໍ່, ແລ້ວຄືລະບົບຄອມພິວເຕີ. ບາດນີ້ລະ ກູຈະເປີດແບບອອນລາຍໃນທະນາຄານ ບໍ່ມາຈາກໃສ ຂາຍຫຍັງ ແລະ ມີເບີໂທ ລົງທະບຽນຊິມ. ມັນບໍ່ດີຫຍັງວະ? ມາລັກລັບກູເດ້ ກູຊິກຳນົດລາຍວັນໃສ່ມັນຢູ່. ກໍບໍ່ຄວນກໍຈົບເທົ່ານັ້ນແຫຼ້ວ. ຖ້າບໍ່ມີຄົນໂທຊ້ຳມາວ່າອອກທາງໃດ ເຫັນກູເປັນເອີເລີບໍ່? ກູບໍ່ເອີເລີເດ້ເວີຍ ບໍ່ພິການນຳເດ້. ບໍ່ ກູບໍ່ເອີເລີເດ້ ບໍ່ຢາກເອີເລີ ຫຼົງໆລືມໆ ຄືນໄປໃສ ຮູ້ສາເຫດ ກໍຍັງວ່າລະບົບອອນລາຍ 24 ຫຼື 24 ນັບໜຶ່ງໃໝ່ຫຼັງທ່ຽງຄືນ ມີຕອກບັດ ວັນທີ ເວລາທຳງານຂອງວົງຈອນ ຕຳແໜ່ງ ເຊັກບັດ ແລ້ວດູດບັດ ສະແກນໂຄດ ຂໍ້ຄວາມລົງທະບຽນຊິມ ເບີໂທ ເລກໝາຍບັດປະຊາຊົນ ປະຫວັດລາຍບຸກຄົນ ມີຂໍ້ຄວາມເວລາໄດ້ມາພໍ ແລ້ວກໍຕອກໂປຣແກຣມ ມີອິນເຕີເນັດ ໄຮ້ສາຍ ເຄືອຂ່າຍ ສະແກນໂຄດ ຫຼັງທ່ຽງຄືນ ວັນທີ ເວລາ ຊິມໂທລະສັບ ລົງທະບຽນ ບັດປະຊາຊົນ ໃບທະບຽນບ້ານ ບັດປະຊາຊົນ ປະໂຫຍກຄຳວ່າ ເຄືອຂ່າຍອອນລາຍໄຮ້ສາຍ ຄ່າບຳລຸງອຸປະກອນ ທຳໃຫ້ເກີດນ້ຳໜັກຂອງອຸປະກອນ ຄ່າເວລາ ເງິນເດືອນ ຄ່າບຳລຸງລັດຖະບານ ລາຍບຸກຄົນ ນັບເປັນຄົນ ຄ່າບັນຈຸ ໂຄງສ້າງອາຄານທີ່ທຳງານ ມາດຕະຖານສົມດຸນສົມບູນແບບ ສະດວກຕໍ່ການໃຊ້ງານ ເປັນອຸປະກອນທັນສະໄໝ ຮູບແບບໂປຣແກຣມການທຳງານທີ່ໃຊ້ງານໄດ້ຈິງ ເມື່ອເສັດສິ້ນ ແລະ ເສັດສິ້ນ ຂໍ້ຄວາມເຂົ້າໂທລະສັບ ມີລາຍ ມີເບີໂທ ແລ້ວມີສະແກນໂຄດ ມີລົງທະບຽນຊິມຈາກບັດປະຊາຊົນ. ວັນທີ ເວລາ ຫຼັກຖານວັດຖຸ ປີ ພ.ສ. ອຸປະກອນ ແລະ ກໍຂໍ້ມູນການຢືນຢັນຕົວຕົນ ເສັດສິ້ນ ແລະ ເສັດສິ້ນ ນັບເປັນເດືອນ ຈ່າຍເປັນເດືອນ. ມັນຕ້ອງມີໂຄງສ້າງ ມີທີ່ຕອກບັດ ກ້ອງວົງຈອນ ສາຍແລນຄອມພິວເຕີ ອອນລາຍ ວັນເວລາທຳງານ ເຈົ້າທີ່ເຊັກປະຈຳ ວ່າເປັນເອກະສານ ຕໍ່ຈາກນັ້ນເປັນອຸປະກອນເຊັກອິນ ວັນທີທຳງານ ນະ ເວລາ ແລະ ຕິດນາລິກາ ມີໄຟ ອຸປະກອນສຳລອງແບັດເຕີຣີ ເປັນອຸປະກອນສຳລອງໄຟຟ້າໃນອຸປະກອນຕໍ່ເຂົ້າກັບໃບທະບຽນບ້ານ ເນື່ອງຈາກຄື້ນທີ່ຈະຫຼຸດໄມ່ໄດ້ ແລ້ວມີຊິມອີກອັນ ເຄືອຂ່າຍ ໄວ້ຈ່າຍ ແລ້ວຕໍ່ອິນເຕີເນັດສຳລອງ ຕໍ່ເຂົ້າຈາກໃບທະບຽນບ້ານ ຕຳແໜ່ງທີ່ຕັ້ງເຊັກອິນຂອງໂຄງສ້າງອາຄານ ການຈົດຈຳການພັດທະນາ ເສັດສິ້ນແລ້ວເສັດສິ້ນ ແລ້ວໝາຍເລກບັນຈຸຂອງໜຶ່ງໝາຍເລກບັດປະຊາຊົນທີ່ໄມ່ຊ້ຳກັນ ໂຄດມີຊິມ ແລະ ຊິມໃນບັດປະຊາຊົນ ແລ້ວໝາຍເລກພະນັກງານ ຈາກຕົວຢ່າງການລົງທະບຽນຊິມຂອງເບີໂທໜຶ່ງຊິມ ແລ້ວກໍບັດປະຊາຊົນຕ່າງຫາກ ແລ້ວຕົວເລກທີ່ມີສຳຄັນເພື່ອໂປຣແກຣມທີ່ມີການຕອບສະໜອງຄົ້ນຫາ ຂຶ້ນຮູບແບບ ປະຫວັດລາຍນິ້ວມືການຈະເລີນເຕີບໂຕພາຍໃຕ້ສະຫວັດດີການຕວດຮ່າງກາຍເພື່ອຕໍ່ປະກັນ. ຈ່າຍເປັນເດືອນ ກ່ອນໜ້ານັ້ນຕົ້ນສະບັບ ແລ້ວເງິນຝາກຄືຝາກ ແລະ ມີຄ່າບຳລຸງລັດຖະບານຕ່າງຫາກ ມີຄົນ ມີເງິນເດືອນ ຈ່າຍເປັນເດືອນ ແລ້ວວັນທີ່ທຳງານ ແລ້ວເອກະສານວ່າຢຸດເພາະອະໄລ ຢຸດຊົດເຊີຍເພາະອະໄລ ແລ້ວຫ້ອງທຳງານ ແລ້ວກໍຂໍ້ມູນວັນນັ້ນ ແລ້ວຫຼັກຖານ ກ້ອງວົງຈອນ ເອກະສານໄປໄຫນ ແລ້ວກໍກິດຈະກຳອະໄລ ແລ້ວກໍພິມເອກະສານ ແລ້ວເປັນວັນສຳຄັນ ຄຳອະທິບາຍຂອງປະເພນີ ເນື່ອງຈາກວັນນີ້ເຖິງວັນໄຫນ ແລ້ວກໍປະໂຫຍດໃນຄຳອະທິບາຍຂອງປະເພນີ ແລ້ວກໍເກັບຫຼັກຖານເປັນເອກະສານ ຄຳອະທິບາຍ ໄມ່ກໍມີການຕິດປ້າຍປະເພນີ ວັນມົງຄົນ ວັນທີ່ຕ້ອງສະເຫຼີມສະຫຼອງ ແລ້ວກໍຖ່າຍຮູບໂພສເປັນ ໜີບວາງໄວ້ໃນກະຕ່າ ນັບແບບປີ ເກັບເຂົ້າທີ່ການຈົດຈຳການພັດທະນາຂອງຕູ້ ຕັ້ງແຕ່ມີການຈົດຈຳການພັດທະນາ ແລະ ອຸປະກອນ ແລະ ຄວາມມະຫັດສະຈັນ ຕົວທີ່ລະດັບມະຫາວິທະຍາໄລນີ້ມີຕູ້ ມີເຄື່ອງຊັກຜ້າກົດນ້ຳ ແລ້ວກໍມີຟາມມາແບບເປັນປີ ແລ້ວມີຊ່າງກິໂລ ແລ້ວມີຜູ້ລ້ຽງ ແລ້ວມີທະຫານຟາມ ແລ້ວທະຫານຊ່າງ ແລ້ວອຸປະກອນ ແລ້ວຫ້ອງທຸລະການ ແລ້ວວັນຢຸດເສົາອາທິດ ແລະ ວັນຈັນມີການລາຍງານຕົວ ເນື່ອງຈາກມີໂທດມີຜົນ ເພື່ອໄມ່ໃຫ້ທຳຄະດີຊ້ຳຄະດີຊ້ອນ ສຳນັກງານຄຸມປະພຶດລະດັບນັກສຶກສາມາກກວ່າ 32 ປີ ເປັນປະຊາຊົນທົ່ວໄປ ແລ້ວໃຊ້ສິດມີບັດນັກສຶກສາ ປະຊາຊົນທົ່ວໄປເປັນນັກສຶກສາ ເປັນຄະດີທີ່ຕ່າງກັບຄະດີໂຈນ ທີ່ຕ້ອງຕິດຕາມຜົນຝາກຂັງ ແລ້ວໄດ້ຜົນ ແລ້ວໄດ້ຂອງຄືນ ແລ້ວຄຳສາລະພາບວ່າຕໍ່ຈາກໄຫນ ແລະ ສາເຫດ ແລະ ຕົ້ນຕໍ ສາເຫດ ວັນທີ ເວລາ ຕົວນັ້ນຂະຫຍາຍຜົນຂະບວນການໂຈນ ແລະ ອອກກົດໝາຍໃໝ່. ຕົວຮັບແລກຕ່າງກັບຮັບຊື້ເດ້ ຄືຕ້ອງຍຶດຢາ. ຄືທຳໃຫ້ເປັນຮັບແລກ ຮັບແລກຂອງໂຈນ ແລະ ເປັນໂຈນ ແລະ ມີຄົນແຈ້ງຄວາມ. ຕົວຮັບຊື້ນະ ໄມ່ຂາຍເທົ່າທຸນ ມີກູ້ຄືນໃນໂປຣແກຣມ ແລ້ວກໍລຽກເຈົ້າຕົວມາເປັນໄອດີ ເປັນຕົວລະຄອນ ກູ້ຂອງຄືນ ມີໂປຣແກຣມໃຫ້ດູ ແລ້ວກໍໃຊ້ເກັບວິດີໂອ. ແລ້ວກໍທາງຮ້ານໄດ້ທຶນ. ຖ້າໄມ່ຮູ້ເລີຍນັ້ນບໍ ມີຜົນປະໂຫຍດຮ່ວມກັນ ເນື່ອງຈາກໄມ່ຮູ້ຈັກເວລາ ແລ້ວກໍເປີດທຸລະກິດ ເອກະສານ ແລະ ຜູ້ແຈ້ງຄວາມມີຜົນ ມີຄະດີຂະໂມຍ ແລະ ເປັນໂຈນຈິງ ແລະ ມີຜົນກຳໄລທາງທຸລະກິດ. ຕົວຮັບແລກນັ້ນຍຶດຢາດ້ວຍ ມັນຕ້ອງມີກຳນົດເວລາຖ່າຍຮູບຕັ້ງຮ້ານ ຕໍ່ທີ່ລອຍນວນໄປລໍທີ່ຕະຫຼາດຕັ້ງລາຄາ ໄມ່ໃຊ່ໂຈນ. ຄຸນເຈົ້າໜ້າທີ່ມາບອກວ່າຂອງໂຈນມາແລກໄດ້ຈັ່ງໃດ? ທີ່ນີ້ມັນຕະຫຼາດໃດ໋ ໄມ່ຂາຍເທົ່າທຸນ.